Hey everyone, welcome back to my vlog. ଆଉ କେନ୍ତା ଅଛ ସଭେ? ବହୁତ ଦିନ ପରେ ଇଟା ମୁଇଁ ଗୁଟେ ଭ୍ଲଗ୍ଟେ ଅପଲୋଡ଼ କରିଛେଁ। Hope you all like it. ଆଉ ଦେଖ, ଏତ୍କି ସାରା ଯେନ୍ ପାସବୁକ୍ ଦେଖୁଛ, ଇଟା ସବୁ ମୋର୍ ନାଁରେ ଓପନ୍ କରିଛେଁ ମୁଇଁ। କାଏଁଯେ କି ଟାର୍ଗେଟ୍ ଫିଲ୍ ଅପ୍ କରବାର୍ ଲାଗି ଆମକେ କିଛି ବି କରି ଲାଗୁଛେ। ଆମର୍ GDS ମାନଙ୍କର ଟାର୍ଗେଟ୍ ଏଛେନ୍ ଏତ୍କି ଜାଦା ହେଇଛେ ନା, ମତଲବ ଷ୍ଟ୍ରେସ୍ ବହୁତ ଅଛେ ଆମର୍ କାମରେ, ବଟ୍ ଦିଖେନି, ସେଟା ଅଲଗା କଥା। ଦେନ୍ ଇଟା ମୁଇଁ ଅଫିସ୍ରେ ଥିଲି ବେଲେ କେତେ ଜୋର୍ ବର୍ଷା ହଉଛେ ଦେଖ, ମସ୍ତ ପୁରା। ମସ୍ତ ଇଥିଲାଗି କହୁଛେଁ କି ଚାଷୀମାନଙ୍କର ଲାଗି ଇ ଜିନିଷ୍ ବହୁତ ଦରକାର୍ ଏ। ଆଉ ମେନ୍ କଥା ହେଲା ସବୁ ମସ୍ତ ଗ୍ରୀନ୍ ଗ୍ରୀନ୍ ଦିଖୁଥିସି ବେଲେ ବଢ଼ିଆ ଲାଗ୍ସି ବର୍ଷା ଦିନଟା। ଫେର୍ ଦେଖ, ମୁଇଁ ଆସିଗଲି ରୁମ୍କେ ଆଉ ଖାନା ବନଉଥିଲି। ଆଉ ମୁଇଁ ଆଜ୍ ବନଉଥିଲି ବେଙ୍ଗଲୀ ଷ୍ଟାଇଲ୍ର ଆଲୁ ଭର୍ତ୍ତା। ଇଟା କେ କେ ଟ୍ରାଏ କରିଛ ବେଲେ କହେବ, ବଟ୍ ଟେଷ୍ଟ ବଢ଼ିଆ ଲାଗ୍ଲା। ଆଉ ଫେର୍ ଇଟା ମୁଇଁ ଲଞ୍ଚ କରିଦେଲି। ଲଞ୍ଚ ତ ମୋର୍ ଅଲରେଡ଼ି ଦେଖିଛ, କାଁଟା ହିଁ କହେବି। ଫେର୍ ଇଟା ଦେଖ, ମୁଇଁ ବନେଇଥିଲି ପାସ୍ତା। ସନ୍ଧ୍ୟାରେ ମତେ ଇଚ୍ଛା ହେଲା ପାସ୍ତା ଖାଇବାର୍ ଲାଗି। ଆଉ ମୁଇଁ ଇଟା ଫେର୍ କରୁଥିଲି କ୍ରାଫ୍ଟସ୍, ମତଲବ ମୋର୍ ରୁମ୍କେ ଟିକେ ସଜାବାର୍ ଇଚ୍ଛା ହେଲା, ଟିକେ ଏସ୍ଥେଟିକ୍ ବନାବାର୍ ଲାଗି ଗୁଟେ ଷ୍ଟେପ୍ ମୁଇଁ ଇଟା କରିଥିଲି। ଆଉ ଦେଖ, ଫେର୍ ମୁଇଁ ଇଟା ଡିନର୍ ବନେଇଦେଲି। ଆଉ ଆଜି ଲାଗି ଏତ୍କି। Hope you all like it. ଆଉ କମେଣ୍ଟ ବି କରିଦେବ। Bye bye.